ହ୍ୟାଲୋ ଭାଇମନ୍, କେନ୍ତା ଅଛସ୍? ବଢ଼ିଆ ରେ ବାସ୍। ମୁଇଁ ଆଜ୍ ତମର୍ ଗରିବ୍ ପିଲା, ଭିଡ଼ିଓ ବନାଇ ବନାଇ ପତ୍ ବାଟେ ମାରା ହେଲିଛି କିଲା। ମୁଇଁ ନିଜେ ବଢ଼ିଆ ଅଛି। ଆରେ, ଆମର୍ ଏନ୍ତି ଗରିବ୍ ପିଲାମନ୍ ନୂଆ ନୂଆ ଭିଡ଼ିଓ ବନାଇତରେ ଭାଇ, ଭାଇମନ୍, ସବୁ ଜିନିଷ୍ ରେବାର୍ ଆଛେ ବୋଲତରେ ଭାଇ। କିଛି ନାଇଁ ଭାଇ, ଷ୍ଟାଣ୍ଡ ନା ର, କିଛି ନା ରହେଲା। ବନାଇ ସାଥ୍ ଦିଅତ ନା ଦିଅତ ହେଲା। ହେଲର୍ ଲଗେ ଖାଲି ମୋବାଇଲ୍ ଗୋଟେ ରହେଲା, ମୋର୍ ଲଗେ ମୋବାଇଲ୍ ଗୋଟେ କି ଅଛେ, ଆରି କିଏ ଆଗେ ପଛେ କିଏ ନାଇଁ ବୋଲ ପରା। ଆର୍ କିଏ ତ କେତେ କେତେବେଲେ ମୋବାଇଲ୍ ଧରେ, ମୋର୍ ସାଙ୍ଗ ବି ସାଥ୍ ନା ଧରି ଦେବାଇ, ମୁଇଁ ତ ମିଛ୍ କଥା ନା କହେ, କେଡ଼େ କେଡ଼େ ଧରି ଦେବାଇ, ଟାଇମ୍ରେ ଲେ ବୋଲଲା ପରା। ଆରେ କିଏ ସାଥ୍ ନା ଦେତ ଭାଇ, ମୁଇଁ ମୋର୍ ନିଜର୍ ପାଇଁ ମୁଇଁ ଭିଡ଼ିଓ ବନାଇବି ଅଛି ନୂଆରେ ଫାଷ୍ଟ। କିଏ ତ ସପୋର୍ଟ ନା କରେ, ଘରର୍ ଲୋକ୍ ନା କରେ କି କିଏ ନାଇଁ ବୋଲଲା ପରା। ନିଜର୍ ଗୋଡ଼େ ନିଜେ ଠିଆ ଉଠବାର୍, ଆରେ ମେହନତ କରବାର୍, ନିଜେ କମାଇବାର୍, ଖାଇବାର୍, ଆର୍ କାଇଟାର୍ କହେବି। ୟୁଟ୍ୟୁବ୍ ଲଗେ ମୁଇଁ ମିଶା ଭିଡ଼ିଓ ବନାବା କାଏ ଭୟଙ୍କର ସ୍ୱପ୍ନ ଅଛି ଭାଇ। ଆଟ୍ ଲାଗି ମୋର୍ ଲଗେ କିଏ ସପୋର୍ଟ ନାଇଁ, ବାସ୍ ଖାଲି ମୋର୍ ମୋବାଇଲ୍ ଏକା ସପୋର୍ଟ ଅଛି। ଆରି ତମର୍ ସପୋର୍ଟରେ ଲେ ହେଲା। ସପୋର୍ଟ କରବାସ୍ କି ନାଇଁ, ଏଟା ତ ନା ଜାନେ। ହେଲେ ମୁଇଁ ଲୋକର୍ ପରା ତ ଇବାଟେ ଏବାଟେ ଯାଇ ଯାଇ ବ୍ଲଗ୍ ଭିଡ଼ିଓ ତ ବନାଇ ନା ପାରେ ଭାଇ। ବୋଲେ ଗୋଟେ ଦୁଇଟା ଜିନିଷ୍ ରେବାର୍ ଅଛି ମୋର୍ ଲଗେ। ଗୋଟେ ହେଲା ପଇସା, ଆରେ ହେ ଲଗର୍ କାଇ ସେ ଟିକେ ବୋଲବାରେ। ଏନେ ମିଶା ଯାଇକେ ପାରବାର୍ ଅଛି। ଘରେ ମିଶା କାମ୍ କେତ୍ ମିଶା ଦେଖବାର୍ ଅଛି, ଏଟଲା କେନେ ଯାଇକେ ନାଇଁ ଭିଡ଼ିଓ ବନାଇକେ। ଆମର୍ ଏନ୍ତି ଗରିବ୍ ପିଲାମାନକେ ଖାଲି ଇ ଲଗେ, ଇ ଲଗେ କା ଭିଡ଼ିଓ ବନାଇବେ ନାଇଁ ମିଶା। ଏନ୍ତି ଫାଷ୍ଟ ଫାଷ୍ଟ ଚଲାଇକେ ପଡ଼ୁଆ ନା ଭାଇ। ମୁଇଁ ମିଶା ଏନ୍ତି ଚଲାଇ ଦେବି ଆର୍ କାଇ କରବି। ଖାଲି ମୋର୍ ମୋବାଇଲ୍ ଲାଗା ଖାଲି ସପୋର୍ଟ ଅଛି ଅଲଗ୍ ଲଗା, ଆର୍ କିଛି ନାଇଁ। ଆର୍ କାଇଟା କହି, ପିଲାମନ୍ କହିତରା କି ଷ୍ଟାଣ୍ଡ ରେବାର୍ ସବୁ କିଛି ରେ ତେବେ ଭିଡ଼ିଓ ବନାଇ କେସି। ହେଲେ ମୋର୍ ଲଗେ କିଛି ନି ହେ ଭାଇ, ବାସ୍ ଖାଲି ମୋବାଇଲ୍ ଏକା ଅଛି। ଆମର୍ ଘରେ ମିଶା କିଛି ନାଇଁ, କିଛି ତ କିଛି ନାଇଁ। ମୁଇଁ ଏବେ ନୂଆରେ ଗୋଟେ ଷ୍ଟାଣ୍ଡ ଗୋଟେ ବନେଇଲି ଅଛି, ବୋଲେ ଗଛ୍ ସଙ୍ଗରଟା ଭାଇ। କାଲିକେ ସେ ଭିଡ଼ିଓ ଦେଖାଦେବି। ଏବେ ତ ଘରେ ନି ହେ, ଘରେ ଅଛି ଷ୍ଟାଣ୍ଡ ପରାଟା। ଆଜି ମୁଇଁ ହାତେ ଧରି କରି ମୋବାଇଲ୍ ଭିଡ଼ିଓ ବନେଇ ଅଛି। ଏ ମିଶା କାମ୍ କରିତେଲୁ ବୋଲବାରା ଭାଇ, ଘରେ ଘର ଭାଙ୍ଗତେଲୁ, ଏବେ ଆଇଲି ଏତି ବାଟେ ଭିଡ଼ିଓ ବନାକେ। ଦେଖ ଅଛି। ଇ ଲଗେ ଏକା ମୁଇଁ ସବୁଦିନ ଭିଡ଼ିଓ ବନେଇକେ ଆସୁ ଭାଇ। ଇ ଲଗେ ଗୋଟେ ମା ମୁଣ୍ଡି ଗୋସାନୀ ମନ୍ଦିର ପରାଟା ସିଷ୍ଟମ୍ ଗୋଟେ ଅଛି ଇ ଲଗେ, ଦେଖିପାରୁଛି। ଇ ଲଗେ ଏକା ମୁଇଁ ସବୁଦିନ ଭିଡ଼ିଓ ବନେଇକେ ଆସୁ ଭାଇ। ଦେଖିପାରୁଛି ମୋର୍ ସାଙ୍ଗମାନେ ରାଏବା ପରଲା, ସାଙ୍ଗମାନେ ନିଶ୍ଚୟ ଡାକବା ସେ ନଦୀ ବାଟ ଟିକେ ଯିବା, ଦେଖବା, ଚାଲ। ଖରା ମିଶା ଆଇସି ଅଛି ଭାଇ, ଏବେ ତ ଖରା ମାସ କେଟି ଆଇସି ଅଛି। ଇଟା ଷ୍ଟାର୍ଟ କରିବି ଅଛି ଭିଡ଼ିଓ ବୋଲଲା ପରା। ଏନ୍ତି ଟିକେ ବନାଇବାର ଅଛି ଭାଇ, ଯେନ୍ତା କି ତମର୍ କେତେ ମୋର୍ ଭିଡ଼ିଓ ପସନ୍ଦ ଲାଗ୍ସି କି ନା ଲାଗେ, ଏଟା ତ ମୁଇଁ ନା ଜାନି। ମୋର୍ ଲଗେ ଏବେ ଫାଷ୍ଟ ଫାଷ୍ଟ ମୋର୍ ଲଗେ କିଛି ନି ଭାଇ ଭିଡ଼ିଓ ବନାବାର ଲାଗି। ଫାଷ୍ଟ ତ କିଏ ମିଶା ନା ପାରତ ଭାଇ ଭଲ୍ କିନା ଭିଡ଼ିଓ ବନାଇକେ। କାଇଟା କହିତେ ଭାଇ, ଆରେ ଆଗକେ ବଢ଼ାବି, ମୋକେ ସପୋର୍ଟ କରା, ଏତ୍କି କହିଦିଛେ, ଏତ୍କି ଭାଇ ଆଜି ଭିଡ଼ିଓ।